ܒܟܠ ܚܘܒܐ، ܚܕܘܬܐ، ܐܝܩܪܐ، ܐܢܐ ܝܘܢ ܡܚܒܢܘܟܘܢ ܐܕܝܠ ܓܢܣܢ، ܒܟܝܕܢ ܩܐ ܕܝܘܟܘܢ ܟܠܘܟܘܢ ܒܢܝ̈ ܐܘܡܬܝ ܣܘܓܘܠ ܩܕ ܣܦܪܝܬܘܢ ܥܠ ܚܘܪܙܐ ܚܕܬܐ ܒܬ ܗܘܐ ܩܐ ܕܝܘܟܘܢ ܡܩܪܘܒܐ ܡܢ ܒܝܬܐ ܕܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܡܢ ܡܕܝܢܬܐ ܕܫܝܟܓܘ. ܓܘ ܕܐܗܐ ܚܘܪܙܐ ܒܬ ܚܙܝܬܘܢ ܒܘܬ ܟܠ ܡܢܕܝ ܐܝܬ ܠܗ ܐܣܘܪܐ ܒܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ. ܩܐ ܒܘܬ ܗܕܟ ܣܦܘܪܘܢ ܐܠܢ ܦܪ̈ܓܢܐ ܥܠ AUAF News.